བོ་ཨོལ་ཨིན་ཌི་ཡ་རེ་ཌིའོ་གླེ་ཨིན། ཀ་ས་ཏེ་དབྱངས་ཅན་སྒྲོལ་མ་ནེ་ཀོ་བིཌ་19་དང་འབྲེལ་ཏེ་དམིགས་བསལ་ལི་གནས་ཚུལ་གསན་ན་མཛད། ལ་དྭགས་དབུས་གཞུང་མངའ་སྡེའི་ནང་ང་ཀོ་བིཌ་19་ནི་ཨེག་ཊིབ་ཀེས་ཡང་ན་དངོས་རྟགས་ཆ་མཁན་ནི་ནད་པ་གཅིག་ཡང་མེད་པ་ནོག། ཁམས་བདེ་ལས་ཁུངས་སི་ཀོ་བིཌ་19་ནི་ནད་དི་བརྟག་དཔྱད་དི་ཕིའ་སེམ་པལ་གུན་ཆད་མེད་ལ་NCDC་ནིའུ་ཌེ་ལི་ཡ་སྐལ་ལེན་ཅིག་བཏང་ནོག། དེ་རིང་ངང་སེམ་པལ་228་བཀལ་ཏེ་ནོག། ཏེ་འཕྲོ་གླེ་རྫོང་ནེ་སེམ་པལ་148་དང་ཀར་གིལ་རྫོང་ནེ་སེམ་པལ་80་ཐེབས་ཏེ་ནོག། ལ་དྭགས་སི་ནང་ཁད་མཁན་བེས་པ་གུན་ཁལ་ཚེ་སི་ཀྲི་ནིང་སོ་ན་སི་ཀ་བཱས་དང་ཊེམ་པོ་ཊྲེ་ཝེ་ལར་བརྒྱུད་དེ་བེས་པ་322་སླེབས་མཁན་ཚང་མ་མོ་ཊོར་འཁོར་ལོ་དང་སེ་ནི་ཊའིཛ་ཅོས་ཏེ་ཨིན་ནོག། ཡང་བེས་པ་ཚང་མ་ཀོ་བིཌ་19་ནི་ཕིའ་སི་ཀྲི་ནིང་ཅོས་ཏེ་ནོག། ཁམས་བདེ་བློན་ཁུངས་སི་ཀོ་བིཌ་19་ནི་ནད་ཡམས་མི་རིང་ལ་སོའི་ལས་ཁག་ནང་ཕྱག་ལས་མཛད་མཁན་གུན་ནི་ཕིའ་ཁྲིད་ཡིག་སྤེལ་ཏེ་ནོག། སོའི་སྨན་དཔྱད་དི་ནང་ང་ཕྱག་ལས་མཛད་མཁན་གུན་ལ་ཀོ་བིཌ་19་རྒྱལ་སྤྱི་སི་འཇིགས་པ་ནང་ང་བོར་ཏེ་ཨི་ནད་དི་རྟགས་མ་སྟན་མཁན་ནད་པ་གུན་སོའི་ཀི་ལི་ནིག་དང་སྨན་ཁང་ནང་ང་སྐྱོད་ད་ཅིག་ཌོག་ཊར་དང་ལས་བྱེད་པ་གུན་ནི་འགོག་ཐབས་སི་ཚིར་ཀ་དམ་པོ་དང་མཉམ་པོ་ལག་ལེན་ན་ཁྱོང་ཅེས་ལ་བསླབ་བྱ་སྤེལ་ཏེ་ནོག། ཨིན་ན་ཙོགས་ལ་ཀོན་ཊེན་མེན་ཛོན་ནི་ནང་ཡོད་མཁན་ནི་ཀི་ལི་ནིག་གུན་བཅུག་སྟེ་བོར་ཅེས་དང་ནད་པ་གུན་ལ་རྒྱང་ལམ་བརྒྱུད་དེ་ཌོག་ཊར་རི་བསླབ་བྱ་གུན་ལེན་ཅེས་སི་ཁྲིད་ཡིག་ཡོད་དེ་ནོག། ཡང་ཀོན་ཊེན་མེན་ཛོན་ནི་ནད་པ་གུན་ནི་ཀོ་བིཌ་19་ནི་ཌེན་ཊལ་ལི་ཞབས་ཏོག་སོ་ན་སི་ཀ་ཁྱོང་ཅེས་ལ་ཨེམ་བུ་ལེནས་བོད་ཉན་ཅེས་ཡོད་དེ་ནོག། རེཌ་ཛོན་ནི་ནང་ང་ཨེ་མར་ཇེན་སི་སོའི་སྨན་དཔྱད་མཛད་ཉན་ཅེས་ཡོད་དེ་ནོག། ཨིན་ནའང་ཨོ་རེནཇ་དང་གི་རིན་ཛོན་ནི་ནང་ང་ཌེན་ཊལ་ཀོན་སལ་ཊེ་ཤན་ཆད་མེད་ལ་མཛད་ཉན་ཅེས་ཡོད་དེ་ནོག། གླེ་རྫོང་ངི་ནང་ང་ལོག་ཌའུན་བཞི་པའི་རིང་ལ་དང་དེ་རིང་ང་དགག་བྱ་ཡོད་མཁན་ལྷོད་པོ་ཅོས་ཏེ་ཡོད་དེ་ནོག། ཨིན་ནའང་མི་མང་གུན་ནི་ནང་ང་ནམ་ཡོད་མཁན་གུན་ཕིའ་ཡང་སྐྱར་སེལ་ཅེས་སི་ཕིའ་རྫོང་དཔོན་ས་ཅིན་ཀུ་མ་རི་ཨི་ཟུག་མོལ་ལ་མཛད། तो दुकानें तो जो हमने रोस्टर बेसिस किया है, उस पे खुल गई हैं। तो सभी को मैं बताना चाहूँगा कि सर्कल्स नहीं बनता है, फिर उनकी दुकानें हम बंद कराएंगे और सील भी करेंगे। और हमने जो बोला है, मैक्सिमम दो स्टाफ ही रखना है और बाहर दो सर्कल्स, उससे ज़्यादा लोगों को अलाउ भी नहीं करना है। सोशल डिस्टेंसिंग जरूरी है, तो लोग अगर एक दो लोग साथ में चल भी रहे हैं तो आपस में कम से कम 2 गज, यानी 1 या 1 से ज़्यादा मीटर की डिस्टेंस बना के रखनी है। थोड़ा सा लोगों में कन्फ्यूजन था कि gyms, recreational centres, ये सब, तो इस पे अभी पाबंदी 31 तक कुछ भी नहीं खुलेगा। जो भी रेस्टोरेंट्स मतलब खोलना चाहेंगे तो हमारी परमिशन लेके फिर वो होम डिलीवरी करें। कोई अंदर बेकरी की भी दुकान है तो मतलब कुल मिलाकर बैठकर खाने की जो व्यवस्था है वो नहीं रहेगी, बस होम डिलीवरी। और private vehicles maximum दो ऑक्यूपेंसी ड्राइवर को छोड़कर वो अलाउड है 7 से 7 के बीच में टैक्सीज का, लेकिन inter district movement अभी भी अलाउड नहीं है। अगर किसी को लेह से करगिल जाना होगा, करगिल से लेह आना होगा, डीएम की परमिशन के बिना नहीं आ जा सकेंगे। और उसके साथ साथ आरोग्य सेतु ऐप मैंडेटरी है, मास्क पहनना तो मैंडेटरी है, पब्लिक प्लेसेस पर स्पिटिंग यानी थूकना वगैरह मना है, पान गुटखा ये सब कोई भी दुकानें अगर यहाँ होंगी तो वो नहीं खोली जाएंगी, वो बंद रहेंगी। बाकी जो टाइमिंग्स दी गई हैं वो फॉलो करना है सभी को। स्ट्रिक्ट इंस्ट्रक्शंस हैं सब्जी और मीट की दुकान पर कि वहाँ सोशल डिस्टेंसिंग जरूर मेंटेन करें, क्योंकि प्रॉब्लम ये है कि अगर हमें एक भी वायलेशन ऐसा नजर आता है तो इस बार एक्शन तगड़ा होगा, मतलब दुकानें सील की जाएंगी और जो ओनर होगा उसके खिलाफ एक्शन भी लिया जाएगा। तो ये ओनर और उनकी रिस्पॉन्सिबिलिटी है कुल मिलाकर दुकान वाले की कि आपके यहाँ जो ग्राहक आते हैं कैसे आपको करना है। हम हर चीज़ फैसिलिटेट कर रहे हैं, पर हम साथ में ये भी चाहते हैं कि जो दुकानदार हैं वो भी हमारा सहयोग करें, कोऑपरेट करें। फिर से बताऊंगा कि शाम को 7 बजे से लेके सुबह 7 बजे तक विदाउट पास आप नहीं चल सकते। इमरजेंसी है या एसेंशियल सर्विसेज है तो वही अलाउ की जाएंगी, बाकी non essential services शाम 7 से सुबह 7 तक अलाउ नहीं की जाएंगी। ལ་དྭགས་ནང་ཚོགས་ཟངས་དཀར་རི་གཞོན་ནུའི་ཡན་ལག་གི་ཁྲི་པ་བསྟན་འཛིན་དོན་གྲུབ་བི་ཟངས་དཀར་རི་SDM་དང་ཐུག་སྟེ་མི་མང་སི་སྐལ་ལས་དོན་ཚན་གུན་ནི་སྐོར་ལ་ཤད་ད་མཛད་དེ་ནོག། ཡང་སྐལ་ལས་སེན་ཅེས་སི་འདོད་དོན་མཛད་དེ་ཅིག་ཁོང་ངིས་མི་མང་གུན་ལ་ཨ་དྷར་ནམ་བར་ངོ་ལྟ་བ་ཕིའ་ཁག་ཅན་གོས་ཟིན་ཡོད་མཁན་གུན་ནང་ཡིན་ན་བོར་ཏེ་མི་མང་སི་ཨ་དྷར་ཅོ་ཅེས་ལ་ཀེམ་གོ་ཟུག་ཅོ་ཅེས་ལ་འདོད་དོན་མཛད་དེ་ནོག། ཡང་གཞུང་ངི་འཆར་གཞི་ཕན་ཐོགས་སླེབས་ཐུབ་པ་ཅོ་ཅེས་ལ་ཞུ་བ་ཕུལ་ཏེ་ནོག། ཁོང་ཟངས་དཀར་རི་ནང་ང་དག་སའི་རིང་ལ་ཨིན་ཊར་ནེཊ་རི་ཞབས་ཏོག་གི་ཕིའ་ཝི་སེཊ་སིས་ཊེམ་ཡོད་མཁན་བོ་ཌ་ཊ་ཉུང་ངུན་ཡོད་ཅེས་པའི་དང་དེ་རིང་ང་ལོག་ཌའུན་ནི་རིང་ལ་སློབ་ཕྲུག་གུན་ལ་ཨོན་ལའིན་ནི་སློབ་སྦྱོང་ཅོ་ཅེས་སི་ནང་དགག་སྐྱིལ་ཡོད་མཁན་གུན་སེལ་ཅེས་ལ་གཞན་ཡང་ནེཊ་ཝརཀ་གི་ཐབས་ཇི་ཨོ་དེ་མ་ན་OFC་བརྒྱུད་དེ་ཨིན་ཊར་ནེཊ་རི་ཞབས་ཏོག་སལ་ཅེས་ལ་འདོད་དོན་མཛད་དེ་ནོག། ཟངས་དཀར་རི་SDM་དང་SHO་གཉིས་ཀོ་ཨག་ཤོའི་ནང་ང་ཀོ་བིཌ་19་ནི་སི་ཀྲི་ནིང་སོ་ན་སི་ཀ་གཟིགས་རྟོག་ལེན་ཏེ་ནོག། གཟིགས་སྐོར་རི་རིང་ལ་SDM་ཨིས་ཀོ་བིཌ་19་ནི་སི་ཀྲི་ནིང་པོའིནཊ་ཊི་ཀ་བེས་པ་གུན་ལ་གསོལ་ཇའི་གྲ་སྒྲིག་ཅོས་ཏེ་ཡོད་མཁན་ཀ་ནིཤ་ཀ་སོ་སའི་ཊི་པ་དུམ་གཞན་དོན་ཀུན་ཕན་ཚོགས་པ་ཨག་རམ་དང་སྟག་རི་བུ་མོའི་ཚོགས་པ་གུན་ནི་དོ་ད་མཛད་དིན་ཏེ་ནོག། འི་དུས་སྤྱི་ཚོགས་ཕན་བདེ་ཕིའ་ཕྱག་ལས་མཛད་མཁན་རིག་འཛིན་བསམ་འཕེལ་པིབ་ཅེ་འི་ཚོགས་པ་གསུམ་ཀ་ཨག་ཤོ་དང་TRC་པ་དུམ་མི་ཀ་གསོལ་ཇ་སལ་ཅེས་ལ་50000་50000་སལ་ཏེ་ནོག། རྒྱལ་ཡོངས་གསོ་རིག་ཞིབ་དཔྱོད་ཚོགས་སྡེ་གླེ་ནང་ང་སི་ནི་ཡར་རི་སརཆ་ཕེ་ལོ་གོ་ན་སི་ཕི་ཡ་ཝོག་ཨིན་ཨིན་ཊར་བིའུ་ཕི་ཡ་ཀོ་བིད་-19 ནི་ལོག་ཌའུན་ནི་བཞག་སྟེ་ཞག་འགྱངས་བཏང་སྟེ་ཡོད་མཁན་བོ་ད་ཨིན་ཊར་བིའུ་ལེན་ཅེས་ལ་ཚེས་གྲངས་སྤེལ་ཏེ་ནོག། ཚེས་གྲངས་སོ་མ་ནང་བཞིན་སི་ནི་ཡར་རི་སརཆ་ཕེ་ལོ་ཕི་ཡ་ཝོག་ཨིན་ཨིན་ཊར་བིའུ་མེ་ཚེས་27 ནི་ཞག་ག་ཉི་མའི་ཆུ་ཚོད་12 སི་ཀ་ལེན་ཅེས་ཨིན་ནོག། རེ་ལྟོས་པ་གུན་ཝོག་ཨིན་ཨིན་ཊར་བིའུ་ཕི་ཡ་སྐྱོད་མ་ཉན་ན་བི་ཌི་ཡོ་ཀོན་ཕ་རེན་སི་བརྒྱུད་དེ་ཨིན་ཊར་བིའུ་ལེན་ཅེས་ལ་ཨི་མེལ་བརྒྱུད་དེ་ཁ་བྱང་བཀལ་ཅེས་ལ་མོལ་ཏེ་ཡོད་དེ་ནོག། ཨིན་ན་དང་མཉམ་པོ་ཀོ་བིད་-19 ནི་དམིགས་བསལ་ལི་གནས་ཚུལ་ཐོན།